ແກວດ່າຄົນລາວວ່າເປັນແກວ. ໃຜໄດ້ຍິນແດ່ໂຕນີ້ນະ? ສ່ຽວໄດ້ຍິນບໍ່? ທາງອົດສະຕຣາລີ ໂຕໄດ້ຍິນບໍ່ເລື່ອງນີ້ນະ? ຂ້າພະເຈົ້າເອົາອອກທີວີພຸ້ນນະ ໂຕນີ້ນະ. ຂ້າພະເຈົ້າໃຫ້ເພື່ອນຂອງຂ້າພະເຈົ້າຢູ່ອາເມລິກາໂທໄປ ລາວກໍເວົ້າຄັກແນ່ເດ້ ບໍ່ສຸນສະຫຼານີ້ ແມ່ມັນເປັນແກວເດ້ ແມ່ມັນຄົນແກວເດ້ ລູກແມ່ຈ້າງເດ້. ພຸ້ນນະ ເຈົ້າຟັງດູ ເຂົາບໍ່ອາຍປາກເດ້ ແກວດ່າລາວວ່າເຮົາເປັນແກວ. ມັນແປກບໍ່? ເຮົານີ້ລູກລາວ ແຕ່ວ່າມັນເຮົາວ່າເຮົາເປັນແກວ. ອັນນີ້ແມ່ນເຂົາປີ້ນ ຫຼົບລີ້ນປີ້ນຄວາມໄດ້ເບິດພວກນີ້ນະ. ດັ່ງນັ້ນຖາມວ່າ ພາລີ ເຈົ້າທົບທວນຄືນເບິ່ງດູ ເອົາວິດີໂອມາເບິ່ງເບິ່ງດູ ອ້າຍເຈົ້ານະ ຮັບແຜນການຂອງໃຜໄປເຮັດວັງເຕົ່ານະ? ຮັບຈອບຈາກໃຜ? ຮັບງານຈາກໃຜ? ເພາະວ່າຂ້າພະເຈົ້າຕໍ່ຕ້ານຢູ່ບ້ານຂ້າພະເຈົ້າ ເຂົາປະຊຸມຢູ່ຕາລ່າງນີ້ ກອງປະຊຸມລາຊະວົງມາປະຊຸມຢູ່ນີ້. ແຕ່ຄົນຜູ້ເຊັນໃຫ້ເຂົາໄປນັ້ນ ເພິ່ນເສຍແລ້ວ ເຫັນບໍ່ລະ? ຂ້າພະເຈົ້າເວົ້າແລ້ວ ແຜນການທຳລາຍຮອດລາຊະວົງ ເພາະລາຊະວົງລວມຄົນໄດ້ໃນເວລານັ້ນ ໄປບ່ອນໃດຄົນກໍແຫ່ແຫນແຜ່ນກັ້ງນຳເດ້. ຕົວຍົງກໍແມ່ນຂ້າພະເຈົ້ານີ້ແຫຼະ ອັນເຊີນລາຊະວົງມາການາດາສອງຄັ້ງນັ້ນນະ ແຫ່ແຫນແຜ່ນກັ້ງກັນເບິດການາດານີ້ນະ. ລັດຖະບານການາດາກໍເປີດທາງໃຫ້ ຂ້າພະເຈົ້າເວົ້າແລ້ວຫຼາຍຄັ້ງ. ແຕ່ວ່າບາງຄົນເຂົ້າຫູນີ້ອອກຫູນີ້ ຄວາມຈິງບໍ່ຢາກຟັງ ເພາະມັນເສຍປຽບ ມັນຂາຍໜ້າ ເຂົາບໍ່ຢາກຟັງ. ຄົນລາວເຮົາເປັນແປກແນວໜຶ່ງ ແປກພະຍາດຫຍັງ? ພະຍາດບໍ່ຍອມເສຍປຽບ ພະຍາດບໍ່ຍອມຮັບຄວາມຈິງ. ຢາກໄດ້ດີໆຄຳ ປໍເປີນເຍີນຍໍ ຢາກໄດ້ຍິນແຕ່ຄຳແບບນັ້ນ ຢາກໄດ້ແຕ່ຄຳວ່າມ່ວນ ວ່າຈົບວ່າງາມ ແຕ່ຄຳແຕກຕ່າງທີ່ເຮົາຢາກໃຫ້ໄປບໍ່ຢາກຟັງ ບໍ່ຢາກຮູ້ຄວາມຈິງ ຢາກຮູ້ແຕ່ວິປະລິດ ຢາກຮູ້ຕັ້ງແຕ່ດັດຈະລິດ. ນີ້ ເລື່ອງມັນຈັ່ງເກີດຂຶ້ນແບບນີ້ ຄົນລາວເຮົາຈັ່ງຕົກເປັນແບບນີ້ ຍ້ອນວ່າບໍ່ສຶກສາ ບໍ່ຄົ້ນຄວ້າຫາຄວາມຈິງວ່າມັນເກີດຫຍັງຂຶ້ນ. ຄົນທີ່ມາປະຊຸມ 400-500 ຄົນນັ້ນ ບໍ່ມີຜູ້ໃດຢາກຮູ້ຄວາມຈິງ. ມັນເຈົ້າຊິເວົ້າໄປ ເຂົາກໍບໍ່ຮັບ ບໍ່ຟັງ. ນີ້ແຫຼະ ນາຍພົນສຸດໃຈບໍ່ແມ່ນແກວ ເມຍແກວ. Yes ປະເມຍຢູ່ຫຼວງພະບາງ ເມຍຄົນລາວນະ ມາເອົາເມຍແກວຢູ່ປາກເຊນັ້ນແຫຼະ. ນີ້ແຫຼະ ທີ່ລາວອ້າປາກເຕັມປາກດ່າຂ້າພະເຈົ້າວ່າ ບັກສຸນທະລາມັນເປັນແກວ ແມ່ມັນເປັນແກວແມ່ຈ້າງ ມັນວ່າ ສຽງກໍເປັນແກວຢູ່ແລ້ວ ເວົ້າຄວາມລາວກໍບໍ່ຂອດຢູ່ແລ້ວ ແຕ່ດ່າຄົນລາວວ່າເປັນແກວ ວ່າແມ່ຂອງຂ້າພະເຈົ້າມາແຕ່ຮາໂນ້ຍ ມັນວ່າ. ມຶງໄປເບິ່ງບ້ານເບິ່ງເມືອງກູດູ ຄົນບ້ານໃດເມືອງໃດ ພໍ່ມາແຕ່ໃສ ແມ່ມາແຕ່ໃສ ໄປຄົ້ນເບິ່ງດູ. ມັນປາກບໍ່ອາຍເດ້ ຂ້າພະເຈົ້ານີ້ນະ ມັນບໍ່ອາຍເນາະ. ແລະສຸດໃຈຍັງເຊີດໜ້າຊູຕາໄປຢູ່ໃນວົງເຄືອທາຍາດຂອງລາຊະວົງຢູ່. ອັນນີ້ ລາຊະວົງກໍບໍ່ເຄີຍຕັ້ງຄຳຖາມວ່າ ສຸດໃຈນີ້ມາບອກຫຍັງ? ນາຍພົນສຸດໃຈມາເຮັດຫຍັງໃຫ້ລາຊະວົງນີ້ນະ? ຊິພາລາຊະວົງໄປຮອດໃສນີ້ ນາຍພົນສຸດໃຈນີ້? ນາຍພົນເຖົ້າໆ ຊິຕາຍແລ້ວນີ້ນະ. ນັ້ນແຫຼະທ່ານເດືອນ ທ່ານກໍໄດ້ຍິນແມ່ນບໍ່? ຄົນທັງໂລກໄດ້ຍິນວິດີໂອນີ້. ຂ້າພະເຈົ້າບໍ່ໄດ້ຫາເລື່ອງເທັດ ແຕ່ເປັນເລື່ອງຈິງເດ້ລະ ເປັນເລື່ອງຈິງ. ແຕ່ຂ້າພະເຈົ້າຟັງສຽງນາຍພົນສຸດໃຈວ່າ ຢ່າໄປວົນເຂົາ, ຢ່າໄປຕໍ່ຕ້ານເຂົາ, ຢ່າໄປລົບກວນລັດຖະບານລາວປັດຈຸບັນນີ້. ອັນນີ້ນະໂຍບາຍຂອງນາຍພົນສຸດໃຈ ບໍ່ໃຫ້ພວກຕໍ່ສູ້ກູ້ຊາດໄປລົບກວນເຂົາ. ແຕ່ນາຍພົນ ດັອກເຕີຟາລີໄປສະໜັບສະໜູນສຸດໃຈ ເພື່ອຊິໄປທະຫານກ້ານີ້ນະ, ໃສ່ຊື່ວ່າທະຫານກ້ານີ້ນະ, ເອົານາຍພົນສຸດໃຈມາເປັນທະຫານກ້ານີ້ ມັນກ້າຢູ່ບ່ອນໃດພີ່ນ້ອງ? ເວລາແກວເຂົາມາຍຶດປາກເຊ, ເວລາແກວເຂົາມາປະທ້ວງປາກເຊ, ສຸດໃຈຍ່ຽວເຫ່ຍ, ສຸດໃຈບໍ່ໄດ້ໄປລົບຫຍັງເບິດ, ຍັງມີຊີວິດຢູ່. ເຫັນບໍ່ລະ? ກ ກໍນາຍພົນຈຸໃຈແລ້ວ ໃຫ້ເຂົາເຂົ້າປາກເຊມາໄດ້ ເຫັນບໍ່? ນາຍພົນຄົນນີ້ໄປປ່ຽນນາຍພົນຜາສຸກ ສໍລາຊະພັກ. ນາຍພົນຜາສຸກ ສໍລາຊະພັກ ເຂັ້ມແຂງໃນພາກໃຕ້ ຕໍ່ສູ້ກັບແກວຕາຍເປັນພັກເປັນເບືອ, ຕໍ່ສູ້ກັນຢູ່ເຫຼົ່າງາມ, ຕໍ່ສູ້ກັນຢູ່ເຂດຕ່າງໆ, ຕໍ່ສູ້ກັນຢູ່ເຂດກົມທີ 31 ກົມທີ ບີວີ 31 32 ເຫັນບໍ່ລະ? ຕໍ່ສູ້ກັບຢູ່ໃນດິນແດນພາກໃຕ້ ໃນເຂດປາກຊ່ອງ ຈົນແຜ່ນດິນສະເທືອນ ພ້ອມດ້ວຍໂກໂລແນນອີ່ຫຍັງ? ໂກໂລແນນເນື່ອງ ລູກນ້ອງຂອງນາຍພົນຜາສຸກ ສໍລາຊະພັກ ພີ່ນ້ອງ. ແຕ່ວ່າຄົນອື່ນໄປແທນປຶບ ແກວເຂົ້າມາໄດ້ໂລດ, ຍຶດປາກເຊກ່ອນໝູ່, ຍຶດປາກເຊແລ້ວສະຫວັນນະເຂດ, ຍຶດສະຫວັນນະເຂດ ຍຶດວຽງຈັນ. ນັ້ນ ມີໃຜສົນໃຈຢາກຮູ້ຈັກເລື່ອງນີ້ບໍ່ລະ? ເຂົ້າໃຈຢູ່ບໍ່ລະ? ເຂົາແຊກແຊງເຮົາຢູ່ໃນຕ່າງປະເທດ, ຂະບວນການຕໍ່ສູ້ ຖ້າໄປຢູ່ໃນອ້ອມມືຂອງນາຍພົນສຸໃຈແລ້ວ ບໍ່ມີທາງ. ໃຫ້ມຶງຝັນອີກຊາດໜ້າ. ຂະໜາດເມຍມັນເປັນແກວ ດ່າຄົນລາວວ່າເປັນແກວແລ້ວນະ. ຂ້າພະເຈົ້າຂໍໂທດເດີ ເຖົ້າຂ້າພະເຈົ້າກໍເປີດເຜີຍເດ້ ຄັນຍາມເປີດເຜີຍແລ້ວນະ. ຄົນລາວເຮົານີ້ມັນບໍ່ເຫັນຮຸ່ງ ງົມ ງົມໄປເບິດ ງົມ ຫຼົງໄປເບິດ. ພວກຄົນເຖົ້າຄົນແກ່ຢາກໄດ້ບ້ານໄດ້ເມືອງ ຂົນເງິນໄປໃຫ້ອີດອກຕອດ ເຊື່ອມັນວ່າມັນເວົ້າເລື່ອງສິດທິມະນຸດ. ສຸດທ້າຍແລ້ວກາຍເປັນເພກັນມ້າງກັນ. ເຫັນບໍ່ລະ? ມັນບໍ່ແມ່ນເຮົາຫາເລື່ອງເດ້ພີ່ນ້ອງ. ຍ້ອນເຮົາຫຼົງທາງນີ້ແຫຼະ, ຍ້ອນເຮົາໄປທາງຜິດນີ້ແຫຼະ. ມັນເຖົ້າແລ້ວ ຊິໄປເອົາຫຍັງນຳ? ຕ້ອງເອົາພວກເຈົ້າເປັນເອງນາຍພົນ, ແຕ່ງຕັ້ງພວກເຈົ້າເປັນເອງນາຍພົນນະ, ແບບພວກເນປານນີ້ນະ. ເຮັດແບບເນປານ ພວກເຈົ້າເປັນເຈົ້າເປັນນາຍ, ລຸງເປັນປາກກະບອກສຽງໃຫ້. ຖ້າມື້ໃດຢາກໄດ້ເປັນທີ່ປຶກສາ, ລຸງຈະຮູ້ຈັກປະຫວັດພວກຫຼັງມາເບິດ. ເຈົ້ານາຍແຕ່ກ່ອນຄົນໃດຊົ່ວລຸງກໍຮູ້, ເຈົ້ານາຍປັດຈຸບັນນີ້ຜູ້ໃດຊົ່ວລຸງກໍຮູ້. ແລ້ວອະນາຄົດລູກຫຼານຊິເຮັດແບບໃດ ລຸງຈະເປັນຜູ້ແນະນຳໃຫ້. ບໍ່ໄດ້ຕ້ອງການຜົນປະໂຫຍດຫຍັງດອກ. ເຂົ້າໄປປະເທດລາວກໍບໍ່ຕ້ອງການເຮືອນເຈັດຊັ້ນ, ເຮັດເອົາເອງໄດ້, ປຸກເອງໄດ້. ລຸງມີປັນຍາປຸກເອງໄດ້, ບໍ່ຕ້ອງເອົາເງິນລັດເງິນຫຼວງ. ຂໍແຕ່ໄດ້ກິນປີ້ງປາມື້ລະປີ້ງສອງປີ້ງ, ຈ້ຳແຈ່ວເປະໆ, ແຈ່ວປາແດກ ພໍ. ຊີ້ນກໍບໍ່ຢາກແລ້ວດຽວນີ້, ເບື່ອຊີ້ນແລ້ວ. ຢາກກິນປາ, ຢາກກິນເຫັດ. ພໍແລ້ວ, ຮູ້ຈັກ ບໍ່ໄດ້ເອົາຫຍັງ, ເກີດມາກໍບໍ່ໄດ້ນອນກອງເງິນກອງຄຳດອກ, ສູ້ມາຈັ່ງມີວັນນີ້ນະ. ພວກລູກຫຼານຟັງແລ້ວຟັງອີກ, ໃຫ້ເອົາໄປເປັນບົດຮຽນ. ພວກລູກຫຼານຢ່າຫຼົງໄຫຼນຳເງິນນຳຄຳ, ຢ່າຫຼົງໄຫຼນຳພວກທີ່ວ່າໂຄສະນາຊວນເຊື່ອ. ຢ່າເຫີພຸ້ນເຫີພີ້, ໃຫ້ເປັນໂຕເອງ, ໃຫ້ເປັນແບບຄົນເນປານນັ້ນ. ໄມ່ແນ່ເດີຕາຕາລາ ບອກວ່າເຈນແຊັດໃນລາວໄມ່ເໝືອນເຈນແຊັດທີ່ອື່ນລຸງ ຕື່ນຍາກ ເພາະວ່າເຂົາທຳລາຍແມ່ນ ແຕ່ຄົນອີກສ່ວນໜຶ່ງບໍ່ໄດ້ຖືກທຳລາຍ ຍັງມີຢູ່ນະ. ຄົນທີ່ມາຢູ່ໃນປະເທດໄທ ມີເປັນ 7-8 ແສນຄົນ. ຖ້າວ່າອາເມລິກາມານະ ອາເມລິກາບອກວ່າປະກອບອາວຸດບໍ່ພວກເຈົ້າ? ຢາກສູ້ບໍ່ພວກເຈົ້າ? ເວເນຊູເອລາກໍເບິ່ງເອົາເດ້ ເຂົາຊິປ່ຽນການປົກຄອງເວເນຊູເອລາເດ້ ຕາຕາລາ. ມັນໄມ່ມືດຕະຫຼອດວັນດອກນະ ມັນມີຈຳວັນສະຫວ່າງແດ່ນະ. ມັນມືດມານານແລ້ວນະ ອາດຈະມີວັນໜຶ່ງມີແສງສະຫວ່າງ ຕາເວັນຈະຂຶ້ນ ໄມ່ໃຊ່ແຕ່ມີແຕ່ເດືອນຢ່າງດຽວ. ຕອນນີ້ມັນບອກວ່າເດືອນຈະສະຫວ່າງ ທີ່ຈິງແລ້ວເດືອນໄມ່ສະຫວ່າງເລີຍ ເດືອນມືດ ຕາເວັນຈະສະຫວ່າງ ຕາເວັນຈະຂຶ້ນແລ້ວນະ. ລູກຫຼານຂໍໃຫ້ເປັນດວງຕາເວັນທຸກຄົນ ຢູ່ໃນຫົວໃຈຂໍເປັນດວງຕາເວັນ ແລະ ຂໍໃຫ້ສະຫວ່າງຂຶ້ນມານະ. ເນີ ຢ່າໃຫ້ເຂົາດູຖູກຄົນລາວນະ ຢ່າໃຫ້ຄົນອື່ນມາດູຖູກ. ລາວໃນຕ່າງແດນກໍມີຫຼາຍແສນຄົນ ລາວໃນປະເທດກໍມີຫຼາຍລ້ານຄົນ. ຕ້ອງເຂົ້າໃຈຕັ້ງແຕ່ບັດນີ້ເປັນຕົ້ນໄປ. ຂອບໃຈຫຼາຍໆເນາະ. ຂໍລາພາຈາກເທົ່ານີ້. ເລື່ອງອາເມລິການັ້ນ ໃຊ້ເວລານິດໜຶ່ງເດີພີ່ນ້ອງເດີ. ເຂົ້າໄປຟີລິບປິນ, ເຂົ້າຍີ່ປຸ່ນ, ເກົາຫຼີໃຕ້, ຈີນຕອນນີ້ເຈີຂອງຈິງແລ້ວເດີ, ເຈີຂອງຈິງແລ້ວ. ລໍໃນຂະເໝນ ລາວ ໄທ ສາມຈະຕຸລັດນີ້ອະໄລຈະເກີດຂຶ້ນ, ຕຽມຮັບມືແລ້ວກໍແລ້ວກັນ. ຕຽມຮັບມືໃຫ້ດີ. ໃຜໄປທາງຈີນກໍຕ້ອງຈ່າຍລາຄາແພງທີ່ສຸດ. ຂອບພະຄຸນມາກ. ລາຕີສະຫວັດ. ຂອບໃຈທຸກທ່ານ. ຂອບໃຈທີ່ຮັບຟັງ. ບາຍບາຍ. Est-ce que le Laos, il y a du parti qui n'est pas communiste ? Oui, bien sûr. Bien sûr. ເນາະ ເຂົາກໍລໍຄອຍປ່ຽນແປງຢູ່ນັ້ນແຫຼະ. ຄົນລາວລຸ້ນໃໝ່ເຂົາກໍມີເຍອະ, ເຂົາຕຽມການປ່ຽນແປງຢູ່ນັ້ນແຫຼະ. ລໍໂອກາດເນາະ. ປະເທດນັບຖືພຸດໄມ່ຊອບຄວາມຮຸນແຮງ ໄມ່ໃຊ່. ຖາມວ່າປະເທດໄທນັບຖືພຸດໄມ່ຮຸນແຮງເຫຼືອ? ກໍຮຸນແຮງນະ. ເຫັນການປະທ້ວງ ການປະຊຸມແຕ່ລະຄັ້ງນະ ເອົາປືນໄລ່ຍິງກັນກາງເຊັນທຣັນ ກາງນັ້ນກໍເຫັນນະ. ກໍຮຸນແຮງພຸດນະ, ພຸດກໍຮຸນແຮງເໝືອນກັນ. ເນປານກໍພຸດນະ. ປະເທດລາວໄມ່ໄດ້ເຊື່ອສາສະໜາພຸດດອກນະ. ເຈົ້າ ຂອບໃຈເບິດທຸກຄົນເດີ. ລາຕີສະຫວັດ good night, bonne nuit, au revoir. ບາຍບາຍ. ລາຕີສະຫວັດ good night, thank you, merci. ບາຍບາຍ.